हेलो गाइस, आज हूँ भसानी फ्रेंड्स। यहाँ हूँ शहीद नगर मेला। आज फुल जाम हो बाइक फाइक रखी पूरा जाम। आम सेपटू बाहर आलु आईपटे जी सब मेढ़ यहीपटे एपटे रसुलगढ़ जीव बम्बिखा जीव स्टेशन बाजार मास्टर जी ठाकुर सब ये देखो लोक पूरा प्रबल आम भी देखा आसीगले भी ठाकुर सब ठाकुर देखिए आपको अनुष्ठान समस्त भीम टांगी ठाकुर यहाँ हूँ 4 नंबर मेढ़
ଏକୁଟିଆ ପୁଣି ତା ଉପରେ 4ଟା ଖଣ୍ଡେ ବସୁଛନ୍ତି। ସାଇ ଓଡ଼ିଶା ଯେତିକି ଭଲ ଭଲ ମେଢ଼ ଥିଲା କେହି ବି ଆସିନାହାନ୍ତି କାହିଁକିନା ଏପଟେ ଡିଜେ ଆଲାଉ ନାହିଁ ଆଉ ଡିଜେ ପୁରା ବ୍ୟାନ୍ କରିଦେଇଛନ୍ତି ଯାହା ଲାଇଟିଂ ସିଂହ ବାଜା ଆଉ ଡିଜେ ଟୋଟାଲ୍ ଆଲାଉ ନାହିଁ ସେଥିପାଇଁ ବହୁତ ମେଢ଼ ବି ଆସିନାହାନ୍ତି ବମ୍ବିଖାଲ ଆଉ ଝାଡ଼ପଡ଼ା ରସୁଲଗଡ଼ ଆଉ ଶହୀଦ ନଗର ଏ ଯେଉଁ ଆମର ଷ୍ଟେସନ ବଜାର ଏସବୁ ଠାକୁର କେହି ଆସିନାହାନ୍ତି ଆଉ ଯେତିକି ଆସିଛନ୍ତି ସବୁ ଛୋଟ ଛୋଟ ଠାକୁର ଆଉ ଡିଜେ ନାହିଁ ବୋଲି କେହି ଆସିନାହାନ୍ତି ମେଢ଼ ପାଖାପାଖି 16 ନା 17ଟା ମେଢ଼ ଟୋଟାଲି ଆସିଛି ସେତିକି ଦେଖିକି ପଳେଇ ଆଇଲୁ ଆଉ ଭଲ ଭଲ ମେଢ଼ ଯେତିକି କେହି ଆସିନାହାନ୍ତି।